ສຳລັບຄົນທີ່ມາຂໍໃບຂານນາກໄປແລ້ວ ຄືຄົນຊິບວດນັ້ນແຫຼະ ໃຫ້ມາຂານນາກຢູ່ພີ້ແຫຼະ ມັນຈັ່ງມີພະພີ່ລ້ຽງເພິ່ນກໍແນະນຳໃຫ້ ທ່ວງທ້ອງທຳນອງ ໃຫ້ມັນໄດ້ທຳນອງ. ອີກຢ່າງໜຶ່ງເປັນການຕັດສິນໃຈຂອງເຈົ້າຂອງເອງນຳ. ບາງທີມາຢູ່ເບິ່ງແລ້ວ ບໍ່ເປັນຕາດອກເວີຍ ມັນກໍໄດ້ກັບເມືອຕົວະ ຈັ່ງບໍ່ໄດ້ເສຍເວລາຕົວເອງ. ສຳລັບຄົນທີ່ຊິບວດເດີ ມາສຶກສາເບິ່ງກ່ອນ ມາເບິ່ງ ມາຈອບ ມາຊອມເບິ່ງ ເປັນຕາບໍ່ນໍ ດີບໍ່ນໍຕົວະ. ແລ້ວກໍມາທ່ອງຂານນາກຢູ່ພີ້ແຫຼະ ພະພີ່ລ້ຽງເພິ່ນກໍແນະນຳໃຫ້ ຢູ່ໄປເລື້ອຍ ຖ້າບໍ່ພໍໃຈກໍ ມັນຈັ່ງບໍ່ໄດ້ບວດ ຈັ່ງໄດ້ເມືອໂລດ. ບໍ່ແມ່ນຝືນໃຈມາບວດ ແລ້ວກໍວົນຂໍສຶກຢູ່ເລີຍນະ ແລະ ທຸກຄົນຫາໂອກາດໃຫ້ຕົນເອງຕົວະ ວ່າມາຢູ່ເບິ່ງໄປແລ້ວ 7 ມື້ 10 ມື້ ບໍ່ເປັນຕາກໍເມືອ ເທົ່ານັ້ນເດ້ ບໍ່ໄດ້ບັງຄັບໃຜເດ້. ທີ່ວ່າມານີ້ໃຫ້ມາເບິ່ງສາກ່ອນ ມັນຈັ່ງບໍ່ເສຍຄວາມຮູ້ສຶກ ທີ່ວ່າເຈົ້າຂອງໃນຄວາມສັດທານັ້ນທີ່ບໍ່ປະກອບໄປດ້ວຍປັນຍາ ມີແຕ່ເຊື່ອວ່າຈັ່ງຊັ້ນຈັ່ງຊີ້ ເພິ່ນເປັນແບບນັ້ນແບບນີ້ຊື່ໆເດ້. ຕົວເອງຕ້ອງມາພິສູດເອງ ຕ້ອງມາຮູ້ມາເຫັນເອງຕາມຄວາມເປັນຈິງຂອງຕົວເອງ ແລ້ວຕັດສິນໃຈເອົາເອງ. ເອີ້ນວ່າບໍ່ແມ່ນສັດທາງົມງາຍ ໃຫ້ສັດທາປະກອບໄປດ້ວຍປັນຍາ ແລະ ພິຈາລະນາໃຫ້ຮອບຄອບໃນຕົວເອງ ເພາະວ່າມັນເປັນເລື່ອງອະນາຄົດຂອງຕົວເອງ ເປັນເລື່ອງຂອງຕົວເອງ. ແຕ່ວ່າບໍ່ດີ ບໍ່ແມ່ນລະເວີຍ ກັບ ມີເທົ່ານັ້ນ ນັ້ນແຫຼະ. ແລ້ວກະພວກອັນວ່າບວດແລ້ວ ຖ້ານັ້ນກະຄືຕາມທຳມະດາລະ ມັນກໍຕ້ອງຢູ່ໃນ 5 ພັນສາ ມັນຈຶ່ງຊິພົ້ນນິໄສ ມາຮຽນຮູ້ເອົາຂໍ້ວັດປະຕິບັດ ຫຼືເອີ້ນວ່ານິໄສນັ້ນແຫຼະ. ເພິ່ນເອີ້ນວ່ານິໄສກໍວ່າ ເບິ່ງຂໍ້ວັດປະຕິບັດ ຖ້າມັນພົ້ນ 5 ປີແລ້ວ ຈັ່ງໄປດອກ ຖ້າຊິໄປຢູ່ໝ່ອງອື່ນ ຫຼືວ່າເພິ່ນກໍເບິ່ງຢູ່ດອກເວີຍ ເປັນຕາເປັນຜູ້ນຳໝູ່ໄດ້ແລ້ວ ປີ 2 ປີກໍຊ່າງ ໄປຢູ່ໝ່ອງຫັ້ນແດ່ ໄປຢູ່ໝ່ອງນີ້ແດ່ ພາເຂົາເຈົ້າເຮັດເດີ ນີ້ຊິບອກດອກເວີຍ. ບາງຄົນຫາແຕ່ບວດເຂົ້າປັບ ຢາກເປັນອາຈານໂລດ ເປັນອາຈານກ່ອນບວດພ້ອມແໝ. ເນາະ ຍາຍຈ່ອຍ ມາຮອດສອນມາແຕ່ນຳທາງພຸ້ນ ບໍ່ທັນບວດຢູ່ ປູ້ນ ສອນມາແຕ່ໃນລົດພຸ້ນ. ມາຢູ່ນີ້ແລ່ນຫາສອນພະສອນເນນ ແມ່ມຶງບາດນີ້ວະ ເອົາໄປມາສອນຮອດເຮົາ ເຮົາກໍໃຫ້ສອນຄືກັນເດ້ ນັ່ງຟັງດີທີ່ສຸດ. ເຮັດສອນໄປສອນມາ ເຈົ້າຂອງຢູ່ບໍ່ໄດ້ເອົາເອງ ຍ່າງຄືນເມືອ. ເຮີ້ຍ ນັ້ນແຫຼະ ຈັ່ງຊັ້ນແລ້ວ ນັ້ນແຫຼະ ຢ່າເພິ່ງຮ້ອນຫຼາຍ ວິຊາມັນໄໝ້ເຈົ້າຂອງ ມັນຢູ່ບໍ່ໄດ້ ມັນໄໝ້ເຈົ້າຂອງເດ້. ໄປສອນຜູ້ພະເພິ່ນບວດຢູ່ດົນບໍ່ແຮງແລ້ວ ກໍຟັງເສີຍໆວ່າເພິ່ນບໍ່ຮູ້ ມັນບໍ່ແມ່ນເດ້. ກໍແມ່ນນັ້ນແຫຼະ ເພິ່ນເບິດຮູ້ແລ້ວ ເພິ່ນກໍເລີຍຟັງຢູ່ຫັ້ນແຫຼ້ວ. ຄືຈະໄປເຂົ້າໃຈວ່າເຈົ້າຂອງຕ້ອງຢ່າງນັ້ນນະ ຫຼວງພີ່ຕ້ອງນີ້ນະ ອາຈານ ແມ່ງບາດນີ້ວະ. ເວົ້າໄປໂລດ ແບບຢ່າຮ້ອນ ຢ່າເພິ່ງຮ້ອນ ພາສາຄວາມຮູ້ອັນສ່ຳນັ້ນນັ້ນນະ. ຜົມຫຍັງໂອນທີ່ໃຫ້ຄົນນັ້ນຄົນນີ້ໝົດແລ້ວວ່າ ໄດ້ 7 ມື້ພໍ ໃຫ້ມັນຍ່າງເມືອ. ເຂົາຮັບຂຶ້ນເທິງລົດ ເຂົາຮັບຂຶ້ນເທິງລົດ ເຂົາຊິໄປສົ່ງອັນຄິວລົດ ບຂສ ສອນເຂົາໄປແຕ່ຂຶ້ນລົດໄປອີກ. ໂອ້ຍເນາະ ບັກອະລະຫັນໃຫຍ່ເອີຍ. ນີ້ລະພວກຜູ້ຊິບວດເດີ ຖ້າຜູ້ໃດຄິດວ່າຢູ່ໄດ້ ແລ້ວກໍບໍ່ຕ້ອງວ່າດອກ ບວດຕະຫຼອດຊີວິດນັ້ນ ມັນຮ້ອນ. ວ່າບໍ່ຢູ່ໄປເລື້ອຍໆ ວ່າຈັ່ງຊີ້ ບວດຕະຫຼອດຊີວິດຄັບ. ອຸປັດຊາຖາມ ຊິບວດດົນບໍ່ລະ? ຕະຫຼອດຊີວິດຄັບ ຊີວິດນີ້ຜົມມອບໃຫ້ພຸດທະສາສະໜາແລ້ວ ທັງເວົ້າທັງໄຫ້ ເບ້ຍ ລຶກຊຶ້ງແຮງ. ໄດ້ 15 ມື້ ສຶກ ຄິດຮອດເມຍ. ອີກຜູ້ໜຶ່ງບໍ່ທັນມີເມຍ ແຕ່ວ່າອອກໄປຫາເມຍ. ເວົ້າຄູ່ໝູ່ພ້ອມເດ້ ຜົມບັນລຸອະນາຄາມີນະ ຢ່າມາປະໝາດຜົມນະ ວ່າຊັ້ນ ອອກໄປເອົາເມຍຊ້ຳ ຈັ່ງຊັ້ນແຫຼ້ວ. ມີຫຼາຍແບບຫຼາຍຢ່າງ ຢູ່ນິ່ງໆໂລດ. ບວດໂດນບໍ່ໂດນ ຂໍບວດໄປເລື້ອຍໆ ກໍວ່າໄປຕົວະ ມັນເປັນຈັ່ງຊັ້ນແຫຼະ. ນັ້ນແຫຼະ ຄືທຸກຄົນໃຫ້ໂອກາດຕົນເອງ ສະແຫວງຫາທາງຂອງຕົນເອງເດ້. ແຕ່ລະສຳນັກ ສຳນັກມັນກໍມີຢູ່ ສຶກສາໃນສຳນັກຂອງເຂົາເຈົ້າສາກ່ອນ ຈຶ່ງຕັດສິນໃຈບວດຕົວະ. ພຸ້ນໝ່ອງພະຫຼາຍ ຫຼວງຕາສິນຊັບ ໝ່ອງຫັ້ນຮັ່ງດີ. ຖ້າບໍ່ດີພະບໍ່ຫຼາຍເດ້ເນາະ. ຫຼວງຕາສິນຊັບ ຫຼວງຕາສິນຄິດ ໄປພຸ້ນ ໝູ່ກໍຫຼາຍ. ນັ້ນແຫຼະ ໄປເລືອກເບິ່ງແຕ່ລະໝ່ອງ ແຕ່ລະໝ່ອງຕົວະ. ຊັ້ນແຫຼະ ເຮົາແນະນຳໄປພຸ້ນເດ້ ເຮົາ ຫຼວງຕາສິນຊັບເດີ ຫຼວງຕາສິນຄິດ ບໍ່ນ້ຳພະອິນ ເປັນຈັ່ງຊັ້ນ. ພະອິນມາຂຸດນ້ຳໄວ້ກິນມັ້ງ ເລີຍຕັ້ງຊື່ວ່າຈັ່ງຊັ້ນ. ຫຼາຍໝ່ອງຢູ່ດອກ ຫຼາຍກໍໜ້ອຍນັ້ນແຫຼະ ວ່າຫຼາຍຊື່ໆດອກ ບໍ່ພໍ 100 ດອກ ຫຼາຍກໍວ່າບໍ່ພໍ 10 ດອກ. ນັ້ນແຫຼະ ໄປເລືອກເບິ່ງ ໃຫ້ໂອກາດຕົນເອງຕົວະ ເພາະວ່າຄູບາອາຈານທຸກອົງທີ່ເປັນຄູບາອາຈານແລ້ວ ເພິ່ນບໍ່ໄດ້ເລືອກລູກສິດ ເຂົ້າໃຈບໍ່ລະ? ລູກສິດຕ່າງຫາກທີ່ເປັນຜູ້ເລືອກຄູອາຈານນະ. ຕົວເອງເລືອກເອງ ຕົວເອງກໍຕ້ອງຕັດສິນໃຈ ແລະ ໝັ້ນໃຈໃນຕົນເອງເດີ. ເພິ່ນຢູ່ຂອງເພິ່ນແບບນັ້ນ ເພິ່ນຢູ່ໝ່ອງເກົ່າ ເພິ່ນບໍ່ໄປບໍ່ມາ ເພິ່ນຢູ່ໃນທີ່ຂອງເພິ່ນ. ເຈົ້າຂອງເປັນຜູ້ໄປໃຫ້ຄ່າ ຫຼື ດ້ອຍຄ່າ ກໍເປັນທີ່ໂຕເຈົ້າຂອງເອງເດ້ ເພິ່ນຢູ່ໝ່ອງເກົ່າເດ້. ເລືອກເອົາ ຄູບາອາຈານບໍ່ໄດ້ເຄີຍເລືອກລູກສິດ ມີແຕ່ລູກສິດເທົ່ານັ້ນເລືອກຄູບາອາຈານ. ເປັນຈັ່ງຊັ້ນ ເຮົາວ່າມາສຶກສາເບິ່ງສາກ່ອນ ມາໃຊ້ຊີວິດປະສົບການຈິງເບິ່ງສາກ່ອນ ນັ້ນແຫຼະປັນຍາອີ່ຫຼີມັນກໍດີ. ບໍ່ແມ່ນການນຶກຄິດດົນເດົາເອົາເອງ ບໍ່ແມ່ນການໃຊ້ເຫດຜົນແຄ່ໄດ້ຍິນໄດ້ຟັງ. ມາເບິ່ງນີ້ ເອົາປະສົບການ ເອົາຄວາມຈິງໃສ່ກັນນະ ບໍ່ເປັນຕາເວີຍ ກໍໄປຕົວະເນາະ. ຈັ່ງຊັ້ນແຫຼ້ວ ຈັ່ງບອກວ່າໃຫ້ໂອກາດຕົນເອງ. ຊີວິດພວກເຈົ້າມັນມີຄ່າເນາະ. ແລ້ວກໍຄິດເບິ່ງດີໆ ທັງຊີວິດທີ່ເຮົາຫາຢູ່ຫາກິນມານີ້ ຄຳວ່າພໍຢູ່ຕົງໄຫນ? ຄຳວ່າພໍຂອງຕົວເອງນີ້ ນີ້ເລື່ອງຂອງຕົນເອງລະບາດນີ້. ລວຍພໍຫຼືຍັງ? ມີຊັບສົມບັດພໍຫຼືຍັງ? ຄຳວ່າພໍຂອງຕົນເອງ ເຖິງທີ່ສຸດຂອງປັນຫາຕົນເອງ ຫຼືວ່າແກ້ໄຂປັນຫາຕົນເອງໄດ້ຖືກຕ້ອງແຈ້ງຈິງຫຼືຍັງ? ຕົວເອງຫຼຸດພົ້ນຫຼືຍັງ? ຫຼືຕົວເອງແບບໃດ? ນັ້ນແຫຼະ ແຕ່ປັນຫາຂອງເຈົ້າຂອງເອງກໍບໍ່ອາດສາມາດແກ້ໄດ້ແລ້ວ ຈະໄປເວົ້າຫຍັງກັບປັນຫາຂອງໂລກນະ. ຈະເຮັດນຳຄົນ ເຮັດເທົ່າໃດກໍບໍ່ສຸດດອກ ເພາະວ່າຄົນແປວ່າວຸ່ນວາຍ ຄົນແປວ່າວຸ່ນ. ລອງຄົນນ້ຳເບິ່ງເດີ ໝູນວົນຄົນຢູ່ຫັ້ນ ບົງເລງ ບົງເລງ ບົງເລງ. ນັ້ນແຫຼະ ເອົາແຕ່ໃຈເຈົ້າຂອງໂລດ ແຕ່ວ່າບໍ່ແມ່ນໄປທາງຜິດເດ້ ໄປທາງສຳມາທິດຖິ. ຜູ້ໃດເຫັນໂລກເປັນຂອງວຸ່ນວາຍ ຜູ້ໃດເຫັນໂລກເປັນຂອງສູນ ຜູ້ໃດເຫັນໂລກເປັນຂອງໄມ່ທ່ຽງ ໄມ່ຈີຣັງ ໄມ່ຢັ້ງຢືນ ຜູ້ນັ້ນກໍເລີ່ມເຫັນທາງເຫັນທຳ ເລີ່ມໄດ້ດວງຕາເຫັນທຳ ຄືເຂົ້າໃຈແລ້ວ ເຂົ້າໃຈວ່າປັນຫາຂອງຄົນຊິແກ້ໃຫ້ມາກມາຍພຽງໃດກໍຊ່າງ ພໍບໍ່ເປັນ ເພາະວ່າຕັນຫາແປວ່າຄວາມຢາກ ຄວາມຢາກຫາຕົ້ນໄມ່ໄດ້ ຫາປາຍໄມ່ມີ ໄມ່ມີທີ່ສິ້ນ ໄມ່ມີທີ່ສຸດ. ສະນັ້ນຈົ່ງແກ້ປັນຫາຂອງຕົນນັ້ນແຫຼະ ແລ້ວກໍແກ້ຕັນຫາຂອງຕົນນັ້ນແຫຼະ ແກ້ຄວາມຢາກຂອງຕົນ ຢ່າໄປແກ້ຄວາມຢາກຜູ້ອື່ນ ມັນບໍ່ພໍ. ເບິດໂລກນີ້ໃຫ້ທອງຄຳຕະຫຼອດໂລກ ບໍ່ພໍ ຈັກຊິເອົາຫຍັງໃຫ້ຈຶ່ງຈະພໍ? ຄຳວ່າຄົນບໍ່ມີພໍ ນັ້ນແຫຼະ. ຕອບຄຳຖາມ ເມື່ອເຫັນທຸກເກີດຂຶ້ນ ທຳຍັງໄງຈຶ່ງຈະດັບທຸກໄດ້? ເມື່ອເຫັນທຸກ ທຸກດັບທັນທີເດີ. ເມື່ອເຫັນທຸກ ທຸກຈະດັບທັນທີເລີຍ ມັນຈະເດີນຕໍ່ໄປໄມ່ໄດ້. ນັ້ນແຫຼະ ຝຶກໄປສາກ່ອນ ຢ່າມາຖາມເອົາຍອດ. ຄຳເວົ້າງ່າຍໆນີ້ ແຕ່ວ່າມັນບໍ່ແມ່ນ ເຮົາຊິໃຊ້ການດັບໂດຍການໃຊ້ຄວາມຄິດເຫັນເດ້. ເມື່ອເຫັນທຸກ ສະແດງວ່າເຫັນເຫດປັບ ດັບປັບທັນທີເດີ. ທຸກເກີດຂຶ້ນບໍ່ໄດ້ ສຸກກໍເກີດຂຶ້ນບໍ່ໄດ້. ຖ້າຢາກເຫັນທຸກກໍເຫັນສຸກນັ້ນແຫຼະ. ຖ້າຢາກເຫັນທຸກກໍເຫັນຄວາມພໍໃຈຂອງເຈົ້າຂອງເອງ. ນັ້ນແຫຼະຕົວທຸກ ນັ້ນແຫຼະສາເຫດທຸກ. ຄວາມຍິນດີ ຄວາມພໍໃຈ ຄວາມສະແຫວງຫາ ອັນນັ້ນແຫຼະເຫດແຫ່ງທຸກ. ຜູ້ໃດປາດຖະໜາຄວາມສຸກ ກໍຜູ້ນັ້ນແຫຼະປາດຖະໜາຄວາມທຸກ. ແມ້ບໍ່ປາດຖະໜາຊິໄດ້ມາ ມັນກໍໄດ້ມາ. ໃນໂລກນີ້ມີແຕ່ທຸກເກີດ ມີແຕ່ທຸກດັບ ແນ່ ຈັ່ງຊັ້ນແລ້ວ ບໍ່ໄດ້ມີສຸກຈັກອັນເດ້. ຕອບປັນຫາກໍຕອບໃຫ້ແລ້ວ ເມື່ອທຸກເກີດຂຶ້ນຈະດັບຍັງໄງ? ຖ້າເຫັນທຸກເກີດຂຶ້ນ ມັນດັບທັນທີເດ້ ຄວາມຈິງມັນນັ້ນນະ. ມັນເປັນການຄິດເອົາຊື່ໆເດ້ ອັນຕົງນັ້ນນະ. ນັ້ນແລ້ວ ມັນຊິຕໍ່ຂໍ້ອາລົມບໍ່ໄດ້ ປັບທັນທີເລີຍ. ເຫັນຈັ່ງໃດລະ ເຫັນດູ ພໍແຕ່ຢາກໄດ້ອັນນັ້ນປັບ ເນຍ ເຫັນເຫດຂອງມັນປຶບໂລດນັ້ນນະ ມັນກໍດັບແລ້ວ. ຕ້ອງອາໄສປະສົບການໃນພາວະນາເດີ ບໍ່ແມ່ນການຄິດເອົາເດີ. ຕ້ອງເບິ່ງຄວາມນິ່ງສາກ່ອນ ທຳສະມາທິ ຢ່າໜີຈາກຖານ ຫາຖານທີ່ຕັ້ງແຫ່ງສະມາທິ ຈິດສະຫງົບສາກ່ອນ ມັນກໍເຫັນຄວາມຄິດໄຫຼຫັ້ນລະ. ຄຳວ່າສະຫງົບ ປຽບທຽບຄື ຖ້າເຮົາໄຫຼໄປນຳນ້ຳ ເຮົາບໍ່ຮູ້ເດ້ວ່າເຮົາໄຫຼຫັ້ນນະ. ຖ້າເຮົາຂຶ້ນມາເທິງບົກແລ້ວ ຢືນຢູ່ລິມຝັ່ງຫ້ວຍທີ່ນ້ຳໄຫຼແລ້ວ ເຮົາຈັ່ງເຫັນນ້ຳໄຫຼເດ້. ຖ້າເຮົາໄຫຼໄປ ໄຫຼໄປນຳນ້ຳນັ້ນ ໄຫຼໄປເລີຍ. ຖ້າເຮົາຂຶ້ນມາຂອບຫ້ວຍປຶບ ເຮົາຈັ່ງເຫັນນ້ຳໄຫຼ ມີຝຸ່ນ ມີງ່າໄມ້ ມີຂະຫຍະ ມີຢາກເຍື້ອ ມີນັ້ນ ມີນີ້ ໄຫຼວົນແບບນັ້ນນີ້ ມັນຈັ່ງເຫັນ. ນີ້ກໍເໝືອນກັນ ເຮົາຕ້ອງເຮັດໃຫ້ຈິດຕັ້ງໝັ້ນສາກ່ອນ ສະມະຖະພາວະນາທຳໃຫ້ເກີດຂຶ້ນຕົງນີ້ສາກ່ອນ ເກີດຄວາມຢຸດຄວາມຄິດໄດ້ສາກ່ອນ. ສະມະຖະນີ້ແຫຼະ ເອີ້ນວ່າທຳໃຫ້ຈິດວ່າງ ນິ່ງສາກ່ອນບາດນີ້. ເມື່ອນິ່ງໄດ້ແລ້ວບາດນີ້ ວິປັດສະນາກໍຊິເຫັນຕາມຄວາມຈິງວ່າຄວາມຄິດນີ້ໄຫຼໄປເລື້ອຍ. ຄວາມຄິດ ອໍ ນີ້ມັນຄິດແບບນີ້ ໄປແບບນີ້ ແບບນີ້ ຢາກໄດ້ແບບນີ້ ຢາກເປັນແບບນີ້. ຕັ້ງກີ້ເຮົາກະທຳຕາມຄວາມຄິດ ເວົ້າຕາມຄວາມຄິດ ອາລົມກໍເກີດໄປຕາມຄວາມຄິດ. ວິປັດສະນາເຫັນທັນຂອງມັນແລ້ວ ນັ້ນແຫຼະ ຈຶ່ງທຳໃຫ້ວ່າງຈາກຈິດ ບາດນີ້ເປັນຈັ່ງຊັ້ນ. ຖ້າຕົວເອງບໍ່ນິ່ງ ມັນຊິໄປເຫັນອີ່ຫຍັງໄດ້? ແມ້ທັງຕັ້ງແຕ່ຄວາມຄິດເຈົ້າຂອງກໍຍັງບໍ່ເຫັນ ຕ້ອງນິ່ງສາກ່ອນຈຶ່ງຈະເຫັນ. ນັ້ນແຫຼະ ຝຶກໄປເລື້ອຍໆ. ຖາມເອົາຍອດມັນເລີຍທີດຽວ ເຮົາກໍຕອບຍອດໄດ້ຢູ່ແລ້ວ. ບໍ່ຄິດຫຍັງກໍບໍ່ທຸກຕົນຕົວະເນາະ. ເອົາ ພໍ.